50 टका ना हाथर केते सुंदर बारी बुझिया कुसा जो सेटा मीठा भल लगुच से दिन भी आनी ना आजीटा এটা মিঠা লাগুଛି ଟିକେ ସେଦିନ କା ଅପେକ୍ଷା ସେଦିନ ମିଠା ଲାଗୁନଥିଲା ନା ହଁ ଏଇଟା ମିଠା ଲାଗୁଛି ତୁମେ ଖାଇଲ ଟିକେ ପାଇଲନି ପୁଣି କଂସ ମିଠା ଲାଗୁଛି ଭଲ ଏଠି ଗୋଟେ ବେଲା ସେଠି ଗୋଟେ ବେଲା ଦି ବେଲା ବାହାରିଲା 50 ଟଙ୍କାର 50 ଟଙ୍କା ଦାମ ପଡ଼େ ସେଟା ଦି ବେଲା ଘୁଷା ବାହାରିଲା देखो देख लगे जाला खाऊ ता घर जाए खाऊ नहीं जाओ लोक देखियो लोक देखने की जाला